ຖານະເປັນນາຍົກລັດຖະມົນຕີຕອນນັ້ນ. ครับ ຈຳໄດ້ຢູ່ ນານຫຼາຍປີ. ຕອນນັ້ນຄິດວ່າຕົວເອງວັນໜຶ່ງຈະມາເປັນນາຍົກລັດຖະມົນຕີໄໝຄັບ? ບໍ່ໄດ້ຄິດ. ໄມ່ເຄີຍຄິດເລີຍ ໄມ່ເຄີຍຄິດເລີຍ. ໄມ່ເຄີຍຄິດ. ตั้งมาแล้วมาทำหน้าที่รัฐมนตรีต่างประเทศ เป็นรองนายก ก็ได้ผ่านตำแหน่งสำคัญๆ เกือบทุกตำแหน่งก่อนมาเป็นนายก. ກໍເຮັດມາເລື້ອຍໆ ຕາມໜ້າທີ່ທີ່ຖືກມອບໝາຍ. ໃຊ່ຄັບ. ພະຍາຍາມເຮັດໃຫ້ດີທີ່ສຸດ. ໃຊ່ຄັບ. ເສຍສະຫຼະ ຕ້ອງຊື່ສັດ ແລ້ວກໍເຮັດໄປຕາມແນວທາງນະໂຍບາຍທີ່ໄດ້ຖືກມອບໝາຍ. ຄັບ. ພະຍາຍາມເຮັດໃຫ້ດີທີ່ສຸດ. ຄັບ. ແຕ່ວ່າກໍບໍ່ຮູ້ວ່າມື້ນີ້ຈະມາເປັນນາຍົກ ກໍບໍ່ໄດ້ຄິດ. ไม่ได้คิด ไม่ได้คิด ບໍ່ໄດ້ຄິດ. ฉะนั้นก็เลยไม่ได้เตรียมตัวที่จะเป็นนายก ບໍ່ໄດ້ຕຽມຕົວເລີຍ. ຄັບ. ສະບາຍດີພໍ່ແມ່ພີ່ນ້ອງທີ່ເຄົາລົບ ແລະ ຮັກແພງທຸກໆທ່ານ. ພີ່ນ້ອງກໍໄດ້ຍິນສຽງຂອງທ່ານນາຍົກທອງລຸນ ໄດ້ເວົ້າຜ່ານໄປເມື່ອກີ້ນີ້ແລ້ວ ວ່າຕົນບໍ່ໄດ້ຕັ້ງໃຈ ແລະ ກໍບໍ່ຮູ້ວ່າຈະໄດ້ມາເປັນນາຍົກ. ອັນນີ້ລະມັນສະແດງອອກໃຫ້ເຫັນວ່າ ນາຍົກຄົນນີ້ບໍ່ແມ່ນມາຈາກການເລືອກຕັ້ງ, ແມ່ນນາຍົກທີ່ມາຈາກການແຕ່ງຕັ້ງ ໂດຍຕົນເອງທີ່ບໍ່ມີເຈດຕະນາ ແລະ ກໍບໍ່ຮູ້ ບໍ່ມີຄວາມຫວັງວ່າຈະໄດ້ມາເປັນເຖິງຂັ້ນນາຍົກລັດຖະມົນຕີໃນປັດຈຸບັນ. ອັນນີ້ແມ່ນເກືອບທຸກຍຸກທຸກສະໄໝຂອງພັກປະຊາຊົນປະຕິວັດລາວ ຫຼືວ່າລັດຖະບານຜະເດັດການ ສປປ ລາວ. ຜູ້ນຳຂອງເຂົາແຕ່ລະຄົນຂຶ້ນມາ ບໍ່ໄດ້ຜ່ານການເລືອກຕັ້ງ, ບໍ່ໄດ້ຜ່ານຈາກພໍ່ແມ່ພີ່ນ້ອງປະຊາຊົນເປັນຜູ້ເລືອກຕັ້ງ, ແຕ່ຜ່ານເປັນການແຕ່ງຕັ້ງຈາກລັດຖະບານຜະເດັດການແກ້ວແດງທີ່ຢູ່ເບື້ອງຫຼັງຂອງລັດຖະບານຜະເດັດການ ສປປ ລາວ. ດັ່ງທີ່ເຮົາເຄີຍເວົ້າກັນແລ້ວວ່າ ລັດຖະບານຜະເດັດການ ສປປ ລາວ ເປັນຫຸ່ນໃຫ້ແກ້ວແດງທັງນັ້ນ. ອັນນີ້ຄືຄວາມຈິງເນາະ ເພາະພໍ່ແມ່ພີ່ນ້ອງໄດ້ເຫັນປະຈັກຕາມາ 44 ປີແລ້ວ ວ່າທຸກສິ່ງທຸກຢ່າງ ບໍ່ມີການເລືອກຕັ້ງແບບເສລີຢູ່ໃນປະເທດລາວ, ການເລືອກຕັ້ງແບບຈອມປອມ, ການເລືອກຕັ້ງນັ້ນເປັນການເລືອກຕັ້ງສະພາຜູ້ແທນລາຊະດອນເທົ່ານັ້ນ. ເຊັ່ນນາຍົກນີ້ກໍບໍ່ໄດ້ມາຈາກການເລືອກຕັ້ງໂດຍກົງ, ມີແຕ່ເອົາເຂົ້າສະພາ ແລ້ວກໍໃຫ້ສະພາຕົບມືໃຫ້ໂລດ. ເພາະມີສື່ບົງການມາຈາກຫວຽດນາມໂດຍສະເພາະ. ເພາະສະນັ້ນແຫຼະ ຫຼັກຖານວິນຍານກໍຄື 44 ປີຜ່ານມາ ພີ່ນ້ອງເຫັນແລ້ວ. ລ່າສຸດກໍຄືໄດ້ຍິນຄຳເວົ້າຂອງທອງລຸນເອງວ່າ ບໍ່ມີຄວາມຮູ້ສຶກ, ບໍ່ມີຄວາມມຸ່ງຫວັງ, ບໍ່ມີຄວາມຕັ້ງໃຈ ແລະກໍບໍ່ຮູ້ສຶກວ່າຕົນຈະໄດ້ເປັນນາຍົກລັດຖະມົນຕີໃນມື້ນີ້, ພຽງແຕ່ປະຕິບັດໜ້າທີ່ຕາມຄຳສັ່ງມາຕະຫຼອດ. ອັນນີ້ຄືຄວາມຈິງທີ່ພໍ່ແມ່ພີ່ນ້ອງໄດ້ຍິນເນາະ. ຂ້າພະເຈົ້າກໍຢາກໃຫ້ພໍ່ແມ່ພີ່ນ້ອງໄດ້ເຂົ້າໃຈຕື່ມເທົ່ານີ້ ສຳລັບຫົວຂໍ້ໃນມື້ນີ້. ພົບກັນໃໝ່ໂອກາດໜ້າ. ບາຍບາຍ.